दुईदिनिया ओडिशा गस्तरे आसुछंती केन्द्रमंत्री धर्मेन्द्र प्रधान आसंता 31 तारीख रे ढेंकानाल जिला भुवन ठारे त्रिरंगा पदयात्रा रे शामिल हेबे। वर्तमान पहुंचिछंती केन्द्रमंत्री धर्मेन्द्र प्रधान एवं तांको बीजेपी रो नेतृवृंद माने उपस्थित रही तांको स्वागत संवर्धना जणाइछंती। उत्तरीय प्रदान करिछंती पुष्पगुच्छ मध्ये दे तांको स्वागत करा जायछे। जेहेतु दुईदिनिया ओडिशा गस्तरे आसिछंती केन्द्रमंत्री धर्मेन्द्र प्रधान विशेष करि कार्यक्रम रहिछे ढेंकानाल जिला भुवन ठारे त्रिरंगा पदयात्रा रे शामिल हेबे। एवं प्रथमे भुवन ठारे त्रिरंगा पदयात्रा रे शामिल हेबे। नीलकंठपुर रे देशर सर्वकनिष्ठ स्वाधीनता संग्राम बाजी राउतंक प्रतिमूर्ति रे माल्यार्पण करिबे। एहा सहित परे ढेंकानाल शहर रे जनसाधारण व दलीय नेतृवृंदक सह प्रधानमंत्री क मन की बात कार्यक्रम को सुनिबे। तो आमे आपनको सीधासलख चित्र देखाउछु। भुवनेश्वर एयरपोर्ट रो दृश्य आमे आपनको देखाउछु जेंथरे कि वर्तमान केन्द्रमंत्री धर्मेन्द्र प्रधान आसि पहुंचि सारिछंती एवं दुईदिनिया ओडिशा गस्तर कार्यक्रम रहिछि। दलीय नेतृवृंद माने रहिछंती एवं साधारण जनता मध्ये उपस्थित रहिछंती। तांको पुष्पगुच्छ देइछंती उत्तरीय दे तांको स्वागत संवर्धना जणाइछंती। समस्त नेतृवृंद समस्त साधारण जनता मध्ये उपस्थित रहिछंती। एवं वर्तमान ये चित्र आपण माने सीधासलख देखुछंती। भुवनेश्वर एयरपोर्ट रु आमे आपणको सीधासलख दृश्य देखाउछु। केन्द्रमंत्री धर्मेन्द्र प्रधान आसि पहुंचि सारिछंती एवं प्रत्येक लोक देखन्तु प्रत्येक नेतृवृंद साधारण जनता तांको पुष्पगुच्छ दे स्वागत जणाइछंती एवं उत्तरीय मध्ये देउछंती किछि नेतृवृंद एवं साधारण जनता मध्ये रहिछंती। बीजेपी रो अनेक नेता मंत्री मध्ये शामिल अछंती किंतु वर्तमान ए दृश्य देखुछंती। भुवनेश्वर एयरपोर्ट रो दृश्य आमे आपनको देखाउछु। केन्द्रमंत्री धर्मेन्द्र प्रधान आसि पहुंचिछंती दुईदिनिया ओडिशा गस्तरे आसिछंती एवं कार्यक्रम रहिछि अनेक गुडी। आसंता 31 तारीख अर्थात आसंता काली ढेंकानाल जिला भुवन ठारे त्रिरंगा पदयात्रा रे शामिल हेबे। यापर अनेक गुडी कार्यक्रम रहिछि किंतु वर्तमान भुवनेश्वर विमानबंदर रे पहुंचिछंती केन्द्रमंत्री धर्मेन्द्र प्रधान। भुवनेश्वर विमानबंदर दृश्य आम आपको देखाऊ जोठार कि केन्द्रमंत्री धर्मेन्द्र प्रधान पहुंचे सारी दुईदिनिया गस्त रही। दुईदिनिया गस्तरे मुख्यतः ढेंकानाल जिला भुवन ठारे त्रिरंगा पदयात्रा रे शामिल हेबे। प्रथमे भुवन ठारे त्रिरंगा पदयात्रा रे शामिल हेबे। नीलकंठपुर ठारे देशर सर्वकनिष्ठ स्वाधीनता संग्राम बाजी राउतंक प्रतिमूर्ति रे माल्यार्पण करिवार जहां कार्यक्रम रही। परे परे ढेंकानाल शहर रे जनसाधारण व दलीय नेतृवृंदक सह प्रधानमंत्री मन की बात कार्यक्रम को शुणे। गृहमंत्री अमित शाह अगस्ट 8 रे ओडिशा गस्तर अव्यवहित पूर्व कार्यक्रम स्थलीगुड़िक परिदर्शन करिवार कार्यक्रम रही। जो आम डिपार्टमेंट ऑफ एटॉमिक एनर्जी तरफ रु गोटे बहुत सम्मानजनक संस्था थिला इंस्टीट्यूट ऑफ फिजिक्स परवर्ती अवस्था रे नाइजर स्थापित होता टाटा इंस्टीट्यूट ऑफ कैंसर बॉम्बे रे जोटा देशर सब बड़ विश्वसनीय कैंसर हॉस्पिटल तार सीटा एटॉमिक एनर्जी विभाग अंतर्गत आम समस्त बहुत निर्भर आम करती टाटा इंस्टीट्यूट ऑफ कैंसर उपरे लोक मैंने जाती हैरान भी होंती चिकित्सा पाइबार बहुत लंबा समय लगे जिते या 2016 बेले माननीय प्रधानमंत्री नाइजर को लोकार्पण कले से मुझे अनुरोध करी कि या सार्वजनिक जगह अनुरोध करी जे या भितर गोटे कैंसर हॉस्पिटल को भी जोड़ा जाऊ आज से अपेक्षाटी पूरा ही पारि हवापाई जाऊँगी। डिपार्टमेंट ऑफ एटॉमिक एनर्जी
ଆଉ ଟାଟା ଟ୍ରଷ୍ଟ ଉଭୟ ମିଶିକି ପାଖାପାଖି 650 କୋଟି ଟଙ୍କା ଖର୍ଚ୍ଚ କରିକି ଟାଟା ଇନଷ୍ଟିଚ୍ୟୁଟ୍ ଅଫ୍ କ୍ୟାନ୍ସର ସେଣ୍ଟରର ଗୋଟିଏ ଶାଖା ଓଡ଼ିଶାରେ ବି କରିବେ। ତାଦ୍ୱାରା ଆମର ଓଡ଼ିଶାରେ ଚିକିତ୍ସା ଏଇଠି ମିଳିବ, ସେଇ ଭଲ ଚିକିତ୍ସା ଏଇଠି ବି ମିଳିବ। ଓଡ଼ିଶାରେ ଅନେକ ଗୁଡ଼ିଏ ଆଚାର୍ଯ୍ୟ ହରିହରଠୁ ଆରମ୍ଭ କରିକି ଏମ୍ସଠୁ ଆରମ୍ଭ କରିକି ଏଇଠି ଯେଉଁ ଗୋଟେ ଫିଲାନ୍ଥ୍ରୋପିକ୍ ଇନିସିଏଟିଭ୍ରେ ସୁବ୍ରତ ବାଗ୍ଚୀଙ୍କ ଦ୍ୱାରା ଯେଉଁ କ୍ୟାନ୍ସର ହସ୍ପିଟାଲ ହେଉଛି, ଏଗୁଡ଼ିକ ସହ ଏ ଟାଟା ଇନଷ୍ଟିଚ୍ୟୁଟ୍ ଅଫ୍ କ୍ୟାନ୍ସର ନିଶ୍ଚିତ ଭାବେ ନା କେବଳ ଓଡ଼ିଶାର, ପୂର୍ବ ଭାରତର ଅନେକ ରୋଗୀମାନଙ୍କ ସେବାରେ ଆସିବ। ଏଇଟା ଆମ ଓଡ଼ିଶା ପାଇଁ, ଆମ ଭୁବନେଶ୍ୱର ପାଇଁ ଏକ ଭଲ କଥା। ସେଟା ଗୋଟେ ପଲିଟିକାଲ କ୍ୱେଶ୍ଚନ ଥିଲା, ଯେ ରାଷ୍ଟ୍ରପତି ନିର୍ବାଚନ ସରିଲା, ଆପଣଙ୍କର ବିରୋଧୀ ଦଳ ନେତା ବି ବଦଳିଲେ, ମାନେ ଆଟାକିଂ ହାଇରେଜ୍ ଭଏସ୍ ପର୍ସନାଲିଟିକୁ ଦିଆଗଲା, ତ ବିଜେପି କେଉଁଠି ନା କେଉଁଠି ଷ୍ଟ୍ରାଟେଜି ଚେଞ୍ଜ କରୁଛି, ଆଉ 1.5 ବର୍ଷ ପରେ ସାଧାରଣ ନିର୍ବାଚନ, ଏବେ କ'ଣ ଷ୍ଟ୍ରାଟେଜି ରହିବ? ବିଜେପିକୁ କୌଣସି ଷ୍ଟ୍ରାଟେଜି ବଦଳାଇବାର ଆବଶ୍ୟକତା ନାହିଁ। ଏଇଠି ଯିଏ ଏପର୍ଯ୍ୟନ୍ତ ବିରୋଧୀ ଦଳ ନେତା ଦାୟିତ୍ୱରେ ଥିଲେ, ଆମର ପାର୍ଟିର ବରିଷ୍ଠ ନେତା ବରିଷ୍ଠ ବିଧାୟକ ଆଦରଣୀୟ ପ୍ରଦୀପ୍ତ ନାୟକ ମହାଶୟ, ତାଙ୍କର ସ୍ୱାସ୍ଥ୍ୟଗତ ସମସ୍ୟା କାରଣରୁ ସିଏ ଏବେ ନିଜେ ସ୍ୱେଚ୍ଛାରେ ପାର୍ଟି ଆଗରେ ଇଚ୍ଛା ପ୍ରକାଶ କଲେ ଯେ ମୋ ବଦଳରେ ଆଉ ଜଣେ କେହି ବନ୍ଧୁଙ୍କୁ ଦାୟିତ୍ୱ ଦିଆଯାଉ। ସେ ପାଇଁ ଏବେ ଆମର ଦଳ ତରଫରୁ ଆମର ଦଳର ବରିଷ୍ଠ ବିଧାୟକ ଜୟନାରାୟଣ ମିଶ୍ରଙ୍କୁ ଆମର କେନ୍ଦ୍ରୀୟ ପାର୍ଲାମେଣ୍ଟାରୀ ବୋର୍ଡ଼ର ଅନୁମୋଦନ କ୍ରମେ ଏଇଠି ଆଜି ଆମର ନୂଆ ବିଧାୟକ ଦଳର ନେତା ଓ ଭାରତୀୟ ଜନତା ପାର୍ଟି ଏଠି ବିରୋଧୀ ଦଳ ଦାୟିତ୍ୱରେ ଅଛି, ତେଣୁ ବିରୋଧୀ ଦଳ ନେତାର ନୂଆ ଦାୟିତ୍ୱ ଆଦରଣୀୟ ଜୟନାରାୟଣ ମିଶ୍ରଙ୍କୁ ମିଳିବ। ଆମର ବିଧାୟକମାନେ ଏଠି ଆମର ମୁଖ୍ୟ ସଚେତକ ମୋହନ ମାଝୀ, ବିଷ୍ଣୁ ସେଠୀ, ଆହୁରି ବହୁତ ଅନେକ ସୁଭାଷ ପାଣିଗ୍ରାହୀଙ୍କ ଭଳିଆ ବହୁତ ଅନୁଭବୀ ବିଧାୟକମାନେ ଆଗରୁ ବି ଜୟନାରାୟଣ ମିଶ୍ରଙ୍କ ନେତୃତ୍ୱରେ ଏଇଠି ବିଧାନସଭାରେ ଦାବି ଉଠାଉଥିଲେ। ଏଇଟା ଆମ ଦଳର ପ୍ରତି ଯେଉଁ ଲୋକଙ୍କର ଏଇଠି ଅପେକ୍ଷା ଅଛି ଓଡ଼ିଶାରେ, ଏଇଟା ତାଦ୍ୱାରା ଆହୁରି ଆମେ ଭଲ ସେବା କରିପାରିବୁ, ଏଇଟା ଆମର ବିଶ୍ୱାସ। ସେଟା ଗୋଟେ କେନ୍ଦ୍ରୀୟ ବିଜେପି ନେତୃତ୍ୱ ଚାହୁଁଛନ୍ତି ଯେ କଂଗ୍ରେସ ମୁକ୍ତ ଭାରତ ଆଉ ବିଜେଡ଼ି ମୁକ୍ତ ଓଡ଼ିଶା, ଏ କଥା ମଧ୍ୟ ଜୟନାରାୟଣ ମିଶ୍ର ଆଜି କହିଛନ୍ତି। ଦେଖନ୍ତୁ, ବିଧାନସଭାରେ ଜୟନାରାୟଣ ମିଶ୍ର ତାଙ୍କର ପୂର୍ଣ୍ଣାଙ୍ଗ ଅପେକ୍ଷା ରଖିବେ, ଯେହେତୁ ଆମେ ଏଇଠି ଗତଥର 2 ନମ୍ବର ଦଳ ହେଇଛୁ, ନିଶ୍ଚିତ ଭାବେ ଆମର ଅପେକ୍ଷା ରହିବ। ଯେବେ ଯେତେବେଳେ ସାରା ଦେଶ ମୋଦିମୟ ହେଉଛି, ଆଜି ବିଷୟ ନାହିଁ କାହାର ମୁକ୍ତ ହେବ, ଆଜି ତ ତାଠୁ ବଡ଼ ରେଖା ଟଣା ହୋଇଗଲାଣି ଯେ ଦେଶ ମୋଦିଙ୍କୁ ଭରସା କରୁଛି। ନରେନ୍ଦ୍ର ମୋଦି ଯେଉଁ ଭଳିଆ ଭାବେ ଓଡ଼ିଶାକୁ ଆମର ସମ୍ମାନ ବି ବଢ଼େଇଲେ, ଭିତରେ ଦ୍ରୌପଦୀ ମୁର୍ମୁଙ୍କ ଭଳିଆ ଜଣେ ଆଦିବାସୀ ମହିଳାକୁ, ଓଡ଼ିଆ ମହିଳାଙ୍କୁ, ଗରିବ ମହିଳାଙ୍କୁ, ଦେଶର ଯେତେବେଳେ ଆମେ ସ୍ୱତନ୍ତ୍ରତାର 75 ବର୍ଷ ପାଳନ କରୁଛନ୍ତି, ସେ ସମୟରେ ଓଡ଼ିଶାକୁ ସମ୍ମାନ ଦେବା, ଏଇଟା ଗଣତନ୍ତ୍ର ରହି ବିଜୟ, ଏଇଟା ଓଡ଼ିଶାର ମହିଳାମାନଙ୍କର ବିଜୟ, ଆଦିବାସୀମାନଙ୍କର ବିଜୟ, ଓଡ଼ିଆମାନଙ୍କର ବିଜୟ, ଏ ବଡ଼ ସମ୍ମାନ ଶ୍ରୀ ମୋଦି ଦେଇଛନ୍ତି। ତେଣୁ ଆମର ସମସ୍ତଙ୍କର ଦାୟିତ୍ୱ ଓଡ଼ିଶାରେ ମୋଦିଙ୍କ ନେତୃତ୍ୱକୁ ଘରେ ଘରେ ପହଞ୍ଚାଇବା, ତାଦ୍ୱାରା ଓଡ଼ିଶାର ବିକାଶ ହୋଇପାରିବ, ଏଇଟା ଆମର ପୁରା ବିଶ୍ୱାସ। ମୁଁ ଆଜି ଅବସରରେ ଆଉ ଗୋଟିଏ କଥା ଆପଣଙ୍କ ଆଗରେ ଉଲ୍ଲେଖ କରିବା ପାଇଁ ଚାହିଁବି। 2 ଦିନ ତଳେ ଲୋକସଭାର କଂଗ୍ରେସ ଦଳର ନେତା, ଲୋକସଭାର ସଦସ୍ୟମାନଙ୍କ ନେତା ଅଧୀର ରଞ୍ଜନ ଚୌଧୁରୀ ଆମର ଭାରତର ରାଷ୍ଟ୍ରପତିଙ୍କ ପ୍ରତି ବହୁତ ଆପତ୍ତିଜନକ ମନ୍ତବ୍ୟ ଦେଲେ। ଏଇଟା ମୁଁ ଭାବୁଛି ଅଭଦ୍ରାମୀର ଅସୌଜନ୍ୟତାର ଚରମ ସୀମା। ଅଧୀର ରଞ୍ଜନ ଚୌଧୁରୀ ଆମ ପଡ଼ିଶା ପଶ୍ଚିମବଙ୍ଗାଲର ଲୋକସଭା ସଦସ୍ୟ, ପଶ୍ଚିମବଙ୍ଗାଲ ଓଡ଼ିଶା ଆମେ ହେଲେ ପଡ଼ୋଶୀ ରାଜ୍ୟ, ଆମ ଭିତରେ ବହୁତ ଭାବଗତ ନିବିଡ଼ ସମ୍ପର୍କ ଅଛି। ପଡ଼ୋଶୀକୁ ଏଇଭଳିଆ ଅଭଦ୍ର ବ୍ୟବହାର କରିବା, ମହିଳାଙ୍କୁ ଏଇଭଳିଆ ଅଭଦ୍ର ବ୍ୟବହାର କରିବା, ଆଦିବାସୀଙ୍କୁ ଏଇଭଳିଆ ଅଭଦ୍ର ବ୍ୟବହାର କରିବା, ଆମ ଓଡ଼ିଆର ଜଣେ ଭଉଣୀଙ୍କୁ ଏ ପ୍ରକାର ଅଭଦ୍ର ବ୍ୟବହାର କରିବା, ଏଇଟା କଂଗ୍ରେସ ପାର୍ଟିର ଚରିତ୍ର, ୟାକୁ ଯେଉଁମାନେ ସମର୍ଥନ କରୁଛନ୍ତି ତାଙ୍କ ଚରିତ୍ର ଦେଖାଉଛି, ୟାକୁ ମୁଁ ଓଡ଼ିଶା ତରଫରୁ କଠୋର ଶବ୍ଦରେ ନିନ୍ଦା କରୁଛି। ଭାରତ ମାତା।